ສະບາຍດີ ສະຫວັດດີພໍ່ແມ່ພີ່ນ້ອງ FC ທັງພາຍໃນ ແລະກະຕ່າງປະເທດເບິດສູ່ຜູ້ສູ່ຄົນເດີພີ່ນ້ອງເອີຍເນາະ. ມື້ນີ້ເສົາວັນທີ 12 ເດືອນ 4 2025 ຫຼືວ່າ 2025 ເນາະ ກະກາບທັກທາຍສະບາຍດີພໍ່ແມ່ພີ່ນ້ອງ FC ເນາະ ເບິດສູ່ຜູ້ສູ່ຄົນທຸກໆທ່ານທີ່ເຂົ້າມາຮັບເບິ່ງຮັບຊົມ ແລະຕິດຕາມເປັນກຳລັງໃຈເນາະພີ່ນ້ອງ. ໂດຍສະບາຍດີປີໃໝ່ເດີພີ່ນ້ອງ ເບິດສູ່ຜູ້ສູ່ຄົນພີ່ນ້ອງເອີຍເນາະ. ຄລິບນີ້ກະຊິມາຕອບຄອມເມັນດຣາມາອີກຄືເກົ່າເນາະ. ກະບໍ່ແມ່ນວ່າບົວເງິນຊິດຣາມາກັບ FC ເນາະ ເພາະວ່າຄົນທີ່ເຂົ້າມາຄອມເມັນນະ ເຂົາເຈົ້າບໍ່ແມ່ນ FC ຂອງເຮົາ ເຂົາເຈົ້າຈຶ່ງເວົ້າແນວນັ້ນ ເຂົາເຈົ້າບໍ່ໄດ້ຕິດຕາມເຮົາເນາະ. ເຂົາເຈົ້າພຽງແຕ່ກົດຄລິບເຂົ້າໄປ ເຂົ້າໄປດ່າ ເຂົ້າໄປເວົ້າແນວນັ້ນແນວນີ້ຫັ້ນນະເນາະ. ຖ້າ FC ຖ້າມັກຖ້າຊອບເຮົາ ເຂົາເຈົ້າຈະບໍ່ເວົ້າແນວນີ້ເນາະ ເຂົາເຈົ້າຈະບໍ່ເວົ້າໃນທາງທີ່ລົບໆເນາະ. ທຸກຄົນວ່າບໍ່ເນາະ? ຖ້າຄົນທີ່ເຂົາຕິດຕາມເຮົາແທ້ ເຂົາມັກ ເຂົາຊື່ນຊອບເຮົາ ເຂົາເຈົ້າຈະບໍ່ເວົ້າແນວນີ້ເນາະ. ນັ້ນກະຄືຄົນທີ່ເຂົາເຈົ້າບໍ່ມັກເຮົາ ເຂົາເຈົ້າຈຶ່ງມາຄອມເມັນ ມາເວົ້າ ມາວ່າກັບເຮົາເນາະ. ແລະກະບາງຄົນກະເວົ້າວ່າ ບົວເງິນເປັນຫຍັງຄືມັກດຣາມາກັບ FC ແທ້ເນາະ. ທີ່ແທ້ແລ້ວມັນບໍ່ແມ່ນ FC ເຮົາເດ້ ເຂົາເຈົ້າທີ່ມາດຣາມາເຮົານະເນາະ. ໃຫ້ເຂົ້າໃຈວ່າຄົນບໍ່ມັກເຮົານັ້ນກະຄືທີ່ຄົນທີ່ບໍ່ມັກເຮົາກະບໍ່ແມ່ນ FC ເຮົາ. ຖ້າຄົນເຂົາເປັນ FC ເຮົາ ເຂົາກະຄອມເມັນເປັນກຳລັງໃຈ ຄອມເມັນໃນການສ້າງສັນຈັ່ງຊັ້ນຈັ່ງຊີ້ເນາະ. ແມ່ນບໍ່ ທີ່ບົວເງິນເວົ້ານະພີ່ນ້ອງເນາະ? ແລະກະຫຼາຍໆຄົນ ຫຼາຍໆທ່ານຄອມເມັນມາເນາະ ຄອມເມັນມາໃນຄລິບລ່າສຸດທີ່ບົວເງິນລົງໄປເມື່ອວານນີ້ ກະຄືຄລິບມີຄົນທ່ານໜຶ່ງເຂົ້າມາຄອມເມັນເນາະ. ພີ່ນ້ອງຫຼາຍຄົນຫຼາຍທ່ານເພິ່ນເວົ້າວ່າ ກ່ອນຊິເວົ້າຫຍັງ ເຮັດຫຍັງ ຕ້ອງຕວດສອບໃຫ້ຄັກແນ່ ເບິ່ງໃຫ້ຄັກແນ່ເສຍກ່ອນເນາະ ເພາະວ່າຖ້າຜິດພາດມາແລ້ວ ມັນກະສາມາດ ອີ່ຫຍັງລະ ເອົາຄືນໄດ້ຫັ້ນນະເນາະ. ອັນນີ້ບົວເງິນນະ ເບິ່ງຄັກແນ່ແລ້ວເນາະ ຄັກແນ່ແລ້ວ ທັງໃນ YouTube ແລະກະ Facebook ພີ່ນ້ອງລອງໄປເສີດເບິ່ງຄລິບທີ່ຊາວບ້ານເນາະ ຊົນນະບົດລາວ ຊາວບ້ານພາກັນສ້າງສະພານຂ້າມແມ່ນ້ຳນະ ຄລິບທີ່ບົວເງິນລົງໄປແລ້ວນະພີ່ນ້ອງເນາະ. ທີ່ບົວເງິນລົງໄປແລ້ວໃນຄລິບກ່ອນໜ້ານີ້ເນາະ ປະມານເບິ່ງ ດຽວຊິເບິ່ງ ດຽວຊິໃຫ້ເບິ່ງຄລິບທີ່ລົງເນາະ 3 ວັນທີ່ຜ່ານມາເນາະ ກະຄືຄລິບອັນນີ້ ເຂົ້າໄປເບິ່ງໄດ້ໃນຄລິບນີ້ເນາະ ຄລິບນີ້ເຂົ້າໄປເບິ່ງໄດ້ ເພິ່ນຄອມເມັນໃຕ້ຄລິບ ແລະພີ່ນ້ອງເຂົ້າໄປເບິ່ງທີ່ຊ່ອງຂອງເພິ່ນ ແລະກະໄປເບິ່ງຄລິບຊັອດທີ່ເພິ່ນລົງນະເນາະ ຄລິບຊັອດທີ່ເພິ່ນລົງເປັນຄລິບວິດີໂອ ເພິ່ນກຳລັງຟ້ອນຢູ່ ແລະກະໜ້າປົກ YouTube ເນາະ ເພິ່ນປົກຄລິບ ແລະເຮົາກະບົວເງິນໜຶ່ງແຫຼະ ເຂົ້າໄປເບິ່ງໃນໜ້າປົກ YouTube ເນາະ ຕວດສອບເບິ່ງໃນໜ້າປົກ YouTube ແລະສອງແຫຼະ ເຂົ້າໄປເບິ່ງຄລິບວິດີໂອເນາະ ໜ້າປົກມັນກະຕົງກັບຄລິບວິດີໂອທີ່ເພິ່ນລົງໃນຊ່ອງຂອງເພິ່ນ ແລະກະເຂົ້າໄປເສີດເບິ່ງໃນ Facebook ມັນກະຕົງກັບຢູ່ໃນ Facebook ເນາະ ເພາະວ່າຊື່ນາມສະກຸນອີ່ຫຍັງຕ່າງໆ ມັນກະຄືກັນເບິດ. ພີ່ນ້ອງລອງໄປເສີດເບິ່ງໃນໃຕ້ຄລິບ ຄອມເມັນໃຕ້ຄລິບນີ້ເບິ່ງໄດ້ເນາະ ແລະກະເສີດເບິ່ງໂປຣໄຟຂອງ YouTube ແລະກະເສີດເບິ່ງຄລິບວິດີໂອທີ່ເພິ່ນລົງໄປແລ້ວ ແລະເຂົ້າໄປເສີດເບິ່ງໃນ Facebook ອີກເທື່ອໜຶ່ງ ມັນຈະມີຫຼາຍເຟສເພິ່ນ ແຕ່ວ່າຈະເປັນຄົນຄົນດຽວກັນເນາະ ເຂົ້າໄປເບິ່ງໄດ້ ເສີດເບິ່ງໄດ້ເນາະ. ຖ້າຊິວ່າບົວເງິນຫາເລື່ອງໃສ່ເພິ່ນນະ ແຕ່ອັນນີ້ບົວເງິນບໍ່ໄດ້ຫາເລື່ອງເນາະ ເຫັນເພິ່ນຄອມເມັນມາຫຼາຍຄລິບແລ້ວ ເວົ້າແນວນັ້ນແນວນີ້ເນາະ. ທີ່ເພິ່ນເວົ້າວ່າໃຫ້ຢຸດເຜີຍແຜ່ຄລິບທີ່ບົວເງິນເຮັດໄປນະເນາະ ເພາະວ່າມັນໜ້າສັງເວດເນາະ ເນາະ ມັນໜ້າສັງເວດເວທະນາ ເພິ່ນວ່ານະເນາະ. ເພິ່ນຫັ້ນຢາກໃຫ້ບົວເງິນເວົ້າແບບເທບພະໂຍ ເພິ່ນແບບອັນນັ້ນ ເນາະ ເຮົາກະບໍ່ມັກດຣາມາແບບນັ້ນຢູ່ແລ້ວນະເນາະ. ທີ່ສຳຄັນ ບົວເງິນກໍບໍ່ຢາກຕອບດອກ ອັນເລື່ອງປະເດັນດຣາມາແນວນີ້ນະ ເພາະວ່າພີ່ນ້ອງ FC ນະ ບາງທ່ານກໍບໍ່ເຂົ້າໃຈ ບາງທ່ານກໍບໍ່ເຂົ້າໃຈ ແລະ ເບິ່ງແຄ່ໜ້ອຍດຽວນະ ບໍ່ຈົບ ເບິ່ງຄລິບເຮົາບໍ່ຈົບຊ້ຳ ແລ້ວກໍໄປເວົ້າໄປວ່າໂລດຫັ້ນນະເນາະ. ຖ້າ FC ເຮົາຕົວຈິງກໍຢ່າງທີ່ບົວເງິນເວົ້າແຫຼະ ເຂົາເຈົ້າຈະບໍ່ຄອມເມັນດຣາມາເຮົາ ບໍ່ດ່າເຮົາຈັ່ງຊັ້ນຈັ່ງຊີ້ນະເນາະ. ຄົນທີ່ມາເວົ້າກັບເຮົາຫັ້ນນະ ຄືຄົນທີ່ຈ້ອງແຕ່ຈະຈັບຜິດ ມັກໃສ່ຮ້າຍປ້າຍສີໃສ່ເຮົາຫັ້ນນະເນາະ. ບົວເງິນເຫັນຫຼາຍຄລິບແລ້ວ ແຕ່ກໍເລີຍມາຕອບໃນຄລິບນີ້ນີ້ ແລ້ວກໍຄອມເມັນນີ້ ເພິ່ນກໍຄອມເມັນມານີ້ໃນຄລິບນີ້ ແຕ່ວ່າບົວເງິນກໍບໍ່ຕອບເນາະ ຄອມເມັນນີ້ເນາະ. ນີ້ແຫຼະ ພີ່ນ້ອງບາງທ່ານກໍວ່າ ມີກຸ່ມຄົນລາວທີ່ແອບອ້າງເນາະ ປັ່ນປ່ວນແນວນັ້ນແນວນີ້ເນາະ ແລ້ວກະລອງໄປເບິ່ງຄລິບໃນອັນນັ້ນ ໃນເພິ່ນລົງເນາະ 84 ຄັ້ງເນາະ ຄລິບຊັອດເນາະ ແລ້ວກະມີເພິ່ນສ້າງຊ່ອງມານີ້ກະເມື່ອວັນທີ 22 ມີນາຄົມ ແຕ່ປີ 2021 ເນາະ. ເຂົ້າໃຈວ່ານະ ຜູ້ບາງຄົນນະ ເຂົາຄິດບໍ່ເຖິງໃດເນາະ ຜູ້ເຖົ້າບາງຄົນນະ ອັນນີ້ເພິ່ນນະອາຍຸຫຼາຍແລ້ວເດ້ ອາຍຸຫຼາຍແລ້ວເນາະ ບໍ່ແມ່ນວ່າເພິ່ນຊິອາຍຸຍັງນ້ອຍຍັງໜຸ່ມຄືເຮົາເນາະ ເພາະວ່າເບິ່ງຈາກຮູບພາບ ແລະກະວິດີໂອເພິ່ນນີ້ກະລຸ້ນພໍ່ເຮົາແຫຼະເນາະ ຫຼາຍແລ້ວອາຍຸເນາະ. ເພິ່ນຄາດຄິດບໍ່ເຖິງເດ້ ເພິ່ນໄປຄອມເມັນບ່ອນຫັ້ນບ່ອນນີ້ ເພິ່ນຄິດບໍ່ເຖິງວ່າ ສະໄໝນີ້ໂຊຊຽວເຮົາມັນຕາມເບິ່ງແລ້ວມັນກະເບິ່ງໄດ້ງ່າຍຫັ້ນນະເນາະ ເພິ່ນຄາດບໍ່ເຖິງນະເນາະ. ແລ້ວເພິ່ນໄປເວົ້າໄປວ່າ ບາງຄົນນະເຂົາເວົ້າສະໜຸກປາກສະໜຸກອັນນີ້ ເພິ່ນເຮັດນະ ແບບວ່າອີ່ຫຍັງລະ ເວລາເພິ່ນໄປຄອມເມັນບ່ອນຫັ້ນບ່ອນນີ້ ເພິ່ນກະຄິດວ່າເພິ່ນມ່ວນ ແລະເພິ່ນເວົ້າໄດ້ໃຫ້ໝູ່ນະເນາະ. ແຕ່ສຳລັບຄົນທີ່ອ່ານແລ້ວກັບຄົນທີ່ຟັງ ອ່ານເບິ່ງ ແລະກັບຄົນທີ່ຄິດນະ ມັນຮູ້ສຶກບໍ່ມ່ວນເດ້ພີ່ນ້ອງເນາະ ແມ່ນບໍ່? ມັນຮູ້ສຶກບໍ່ມ່ວນເດ້ ເວລາເຮົາເຫັນຄອມເມັນ ແຕ່ວ່າເລື່ອງບາງເລື່ອງນະ ສ່ວນຫຼາຍນະ ບົວເງິນຈະບໍ່ຂໍຫຍຸ້ງ ແຕ່ວ່າເວົ້າໃສ່ແນວນັ້ນແນວນີ້ຫັ້ນນະ ບົວເງິນຈະຂໍຕອບຄອມເມັນນີ້ເນາະ. ບໍ່ວ່າຈະຄອມເມັນຫຍັງກໍຕາມ ທີ່ຜ່ານມານະ ບົວເງິນເຮັດຄລິບນະ ມີຫຼາຍປະເດັນດຣາມາ ທັງຄົນລາວຄົນໄທ ສ່ວນຫຼາຍເຂົາເຈົ້າຄືດຽວກັນເບິດແຫຼະເນາະ ບໍ່ມັກເຮົາຮ້ອຍພໍ່ພັນແມ່ກໍແມ່ນພີ່ນ້ອງເອີຍ. ແຕ່ວ່າຄອມເມັນນີ້ ບົວເງິນກໍຊິມາຕອບ FC ອີກຄືເກົ່າເນາະ ຕອບ FC ອີກຄືເກົ່າ ເພາະວ່າເຫັນຄອມເມັນມາຫຼາຍເດ້ ດຽວຊິອ່ານໃຫ້ຟັງເນາະ. ຄອມເມັນເພິ່ນ ຄອມເມັນເຂົ້າມາລ່າສຸດນີ້ແຫຼະເນາະ. ບາງຄົນວ່າມີຄົນລາວທີ່ຢາກພັດທະນາໃໝ່ມາກ ແຕ່ຄົນລາວໄມ່ລວມໃຈກັນເອງ ປ່ອຍມາເຖິງ 10 ກວ່າປີ ລວມ 50 ປີ. ໂດຍອັນນີ້ກະເພິ່ນຄອມເມັນມາແນວນີ້ ເຮົາກະອ່ານແລ້ວກະ ກະແມ່ນຄວາມເພິ່ນເວົ້າເນາະ. ເອົາມາດູຊັດໆ ດຽວເຂົາຫາວ່າເຮົາໃສ່ຮ້າຍເຂົາເນາະ. ບາງຄົນກະເຂົ້າໃຈ ແລະບາງຄົນກະບໍ່ເຂົ້າໃຈເນາະ. ຖ້າໄມ່ພູດຈະດີກວ່ານະ ສົງສານແຕ່ປະຊາຊົນທີ່ຕາມຊົນນະບົດເທົ່ານັ້ນ. ໂດຍອັນນີ້ສຳລັບຄອມເມັນແນວນີ້ນະ ບົວເງິນນະ ຍິນດີທີ່ຊິຕອບເນາະ ເພາະວ່າມັນເປັນຄວາມເຮົາຄິດເຫັນເດ້ ບໍ່ແມ່ນວ່າຊິໃຫ້ລະງັບບໍ່ໃຫ້ເຮັດແນວນັ້ນແນວນີ້ຫັ້ນນະເນາະ. ອັນນີ້ເພິ່ນວ່າງຶດຫຼາຍ ຖ້າໄມ່ມີງົບ ຢ່ານຳເອົາມາພູດ ຢູ່ທີ່ບໍລິຫານປະເທດ ມັນຂຶ້ນຢູ່ກັບຄົນປະເທດນັ້ນໆ ທີ່ໄມ່ພັດທະນາປະເທດຕົນເອງ. ໂດຍ ຄົງໄມ່ໃຊ່ຄົນໄທຫຼອກ ເພິ່ນວ່າເນາະ ຄົງບໍ່ແມ່ນຄົນໄທ ຄົງໄມ່ໃຊ່ຄົນໄທຫຼອກທີ່ຫ້າມ ເພາະໄທມີການເສີມການທ່ອງທ່ຽວ ແລະ ລົງທຶນຈັດສົງການຫຼາຍໆທີ່ ແຕ່ທີ່ລາວມີຈັດຫຼືເປົ່າເທົ່ານັ້ນເອງເນາະ. ອັນນີ້ຄົນເຮົານະ ຢ່າຊິເບິ່ງຄົນແຕ່ພາຍນອກແຫຼະ ເພາະວ່າຄົນເຮົາມັນຫຼາຍຄົນເດ້ເນາະ ມັນຫຼາຍຄົນ ຫຼາຍຄວາມຄິດ ຫຼາຍມຸມ ຫຼາຍມອງເນາະ. ແຕ່ລະມຸມມອງເຮົາຈະເບິ່ງຄົນນະ ຄິດວ່າຊິ ບົວເງິນກາລັນຕີເລີຍວ່າ ບໍ່ແມ່ນຊິມີແຕ່ປະເທດດຽວເນາະ ຄົນແບບນີ້ນະ ຄົນທີ່ມັກເວົ້າໃສ່ຄົນອື່ນເນາະ ມັກດຣາມາໃສ່ຄົນອື່ນນະ ມີທຸກທີ່ທົ່ວໂລກ ບໍ່ແມ່ນວ່າຊິມີແຕ່ປະເທດດຽວເນາະ ມີທຸກທີ່ທົ່ວໂລກເນາະ. ບົວເງິນບໍ່ໄດ້ພາດພິງໃຫ້ຜູ້ນັ້ນຜູ້ນີ້ເດ້ເນາະ ສະເພາະຄົນທີ່ມາເວົ້ານີ້ ມັນຈະມີໃນ 1000 ຄົນ ມັນຈະມີຢູ່ຄົນໜຶ່ງສອງຄົນທີ່ຄວາມຄິດທີ່ມັກເວົ້າໃສ່ຄົນອື່ນນະເນາະ ມີທຸກທີ່ທົ່ວໂລກເນາະ. ອັນນີ້ລະບົບຄອມມິວນິດບໍ່ສົງສານກັນ ເວົ້າແຕ່ກັນ ບາງຄົນກໍບໍ່ເຂົ້າໃຈເນາະ ເພິ່ນເບິ່ງຄລິບເຮົາບໍ່ຈົບ ແລ້ວກໍບໍ່ເຂົ້າໃຈເນາະ. ອັນນີ້ກໍມີອີກ ພໍ່ໃຫຍ່ເພິ່ນວ່າ ທຳໄມຕ້ອງເອົາຊື່ຂອງໄທໄປລວມດ້ວຍ ເນາະ ເພິ່ນອາດຈະເບິ່ງຄລິບເຮົາບໍ່ຈົບໄດ໋ເນາະ. ອັນນີ້ເຂົາໄມ່ຢາກເຜີຍແຜ່ ກໍຄືມັນໄມ່ສົມຄວນຂາຍໜ້າຕົວເອງ ໄມ່ມີປະເທດໄຫນເຂົາທຳກັນຫຼອກ ສະໄໝນີ້ມັນລ້າຫຼັງເກີນ ມະນຸດອາຍຕົວເອງບ້າງ ເຂົາເຕືອນຖືກຕ້ອງແລ້ວ ເພິ່ນວ່າເນາະ. ອັນນີ້ອີກກະຄອມເມັນໜຶ່ງເນາະ ຄືຄລິບທີ່ເຮົາລົງໄປແລ້ວນີ້ ກະຄືແບບວ່າເຮົາໄປຂາຍໜ້າຕົນເອງເນາະ. ນັ້ນມັນໜ້າຈະມຸມມອງຂອງຄົນຮັ່ງມີ ຂອງຄົນລວຍທີ່ເຂົາແນມເຮົາເປັນຊາວບ້ານທີ່ດ້ອຍຄ່າ ບໍ່ມີຫຍັງທີ່ຊິໄປໂອ້ອວດເນາະ. ອັນນີ້ຄືຄລິບທີ່ບົວເງິນເຮັດມານີ້ ບໍ່ແມ່ນວ່າຊິໄປເອົາອີ່ຫຍັງລະ ຊິໄປໂອ້ອວດວ່າບ້ານເຮົາມີນັ້ນມີນີ້ເນາະ. ແລະກະຄລິບທີ່ເຮົາລົງນີ້ກະຄືວິຖີຊີວິດຂອງຈິງຂອງຄົນເຮົາ ມັນຕາມທີ່ບົວເງິນຄິດ ໃນຄວາມຄິດຂອງບົວເງິນນະ ມັນໜ້າຈະບໍ່ແມ່ນການຂາຍໜ້າ ແລະບໍ່ແມ່ນໜ້າອາຍເນາະ. ເຮົາກະທຸກມື້ນີ້ເນາະ ເພາະວ່າຊົນຊັ້ນຖານະເຮົາຈະຕ່າງກັນຢູ່ແລ້ວເນາະ ເຮົາ ແລະບົວເງິນຄິດສະເໝີເນາະ ບໍ່ແມ່ນວ່າຊິໄປປຽບທຽບກັບຄົນຮັ່ງຄົນມີເດ້ເນາະ. ຖ້າເຂົາອີ່ຫຍັງ ຊິວ່າຈັ່ງໃດ ຖ້າເຂົາມີກະປ່ອຍໄປຕາມເຂົາມີ ເຮົາທຸກກະຢູ່ຕາມເຮົາທຸກເນາະ. ເຂົາຊິເວົ້າຈັ່ງໃດກະແລ້ວແຕ່ເນາະ. ຖ້າເປັນການຂາຍໜ້າຂອງຕົນເອງນີ້ກະ ມັນກະຍອມຮັບເນາະ ຍອມຮັບ ເຮົາກະຢູ່ສ່ຳເຮົາມີເນາະ ຖານະເຮົາມີ. ຖ້າວ່າມັນລ້າຫຼັງບໍ່ ລ້າຫຼັງເກີນມະນຸດອາຍຕົວເອງເນາະ ລ້າຫຼັງກະເຮັດແບບຕາມຊາວບ້ານແຕ່ສະໄໝເກົ່າສະໄໝກ່ອນ. ຖ້າເຮົາບໍ່ເຮັດແລ້ວໃຜຊິເຮັດເນາະ? ອີ່ຫຍັງທີ່ມັນພໍເຮັດໄດ້ ໃຊ້ສະດວກຂຶ້ນ ງ່າຍຂຶ້ນ ເຮົາກະຊິເຮັດເນາະ. ເພິ່ນວ່ານະ ບໍ່ຢາກໃຫ້ເຜີຍແຜ່ ມັນກໍຄືມັນໄມ່ສົມຄວນຂາຍໜ້າຕົວເອງ ເພິ່ນວ່າ ໄມ່ມີປະເທດໄຫນເຂົາທຳກັນຫຼອກ ສະໄໝນີ້ມັນລ້າຫຼັງເກີນ ມະນຸດອາຍຕົວເອງບ້າງ ເຂົາເຕືອນຖືກຕ້ອງແລ້ວເນາະ. ນີ້ຄອມເມັນນີ້ເຂົ້າໄປເບິ່ງໄດ້ເນາະ. ຖືກຄຳເວົ້ານີ້ກະພີ່ນ້ອງພິຈາລະນາເບິ່ງເດີເນາະ. ອີ່ຫຍັງທີ່ເຮົາເຮັດ ເຮົາທຸກເຮົາຍາກນີ້ ເຮົາເຮັດນີ້ມັນຜິດເນາະ ມັນໜ້າອາຍບໍ່ທີ່ເຮົາເຮັດນະເນາະ. ໂດຍ ອັນນີ້ກະອີກຄອມເມັນໜຶ່ງ ອັນນີ້ ແລະກະຄອມເມັນນີ້ ມັນກ່ຽວອະໄລກັບປະເທດໄທ? ຄົນລາວຈະສ້າງສະພານ ມັນກໍໄມ່ກ່ຽວກັບຄົນໄທ ພູດບົ່ນອະໄລເລື່ອຍເປື່ອຍ ງົງ ເພິ່ນວ່າເນາະ. ອັນນີ້ໃຫ້ໄປເບິ່ງຄລິບເດີພີ່ນ້ອງເນາະ. ຕຳຫຼວດໄທມີແຕ່ຫ້າມທຳຜິດກົດໝາຍຂອງປະເທດໄທ ຕຳຫຼວດໄທໄມ່ໄດ້ໄປຫ້າມທຳສະພານ. ໃຊ່ເຫຼີ? ຖ້າຕຳຫຼວດໄທໄມ່ໃຊ່ມັ້ງ ຖ້າຕຳຫຼວດໄທກໍຄົງບ້າແລ້ວ. ແຕ່ວ່າບາງຄົນນະ ເຫັນທັກຫາບົວເງິນນະ ທາງເມັດເຊັນເຈີກະມີເນາະ ແຕ່ບົວເງິນນະບໍ່ຂໍເວົ້າ ບໍ່ຈັກນັ້ນຈັກນີ້ເນາະ. ອັນນີ້ກະມີອີກ ຮູບພາບທີ່ອັບໂຫຼດລົງໃນສື່ໂຊຊຽວທີ່ໄມ່ມີໂປຣໄຟລ໌ຊັດເຈນ ມັນເຊື່ອຖືໄມ່ໄດ້ຫຼອກ. ແອດມິນຕ້ອງຕວດສອບໃຫ້ຊັດເຈນກ່ອນນຳມາລົງ. ມີໃຄແອບອ້າງຫຼືເປົ່າ? ມັນໄມ່ສົມເຫດສົມຜົນເລີຍນະ. ຕຳຫຼວດໄທມີວິໄນເຄັ່ງຄັດ ເຂົາໄມ່ເອົາອະນາຄົດຕົວເອງໄປສ່ຽງເລື່ອງຂອງຄົນລາວດອກເນາະ. ມີຫຼາຍຄົນ ແລ້ວກະມີຄົນລາວ ຄົນລາວເຮົາກະບາງຄົນກະຄອມເມັນມາໃຫ້ກຳລັງໃຈເນາະ. ອັນນີ້ກະ ປທ ລາວນັບຖືສາສະໜາພຸດຫຼືຄຣິດ ຖ້ານັບຖືພຸດແລ້ວ ພ.ສ. ຂອງປີ ທຳໄມໄມ່ໃສ່ ພ.ສ. ທຳໄມໄມ່ ຄ.ສ. ເພາະ ຄ.ສ. ນັ້ນເປັນຂອງຄຣິດ. ຄົນໄທກໍບໍ່ໄດ້ດີທຸກຄົນ ແຕ່ກໍບໍ່ໄດ້ຊົ່ວທຸກຄົນ. ແມ່ນ ອັນນີ້ກໍຄືຄົນລາວເຮົາເນາະ ຄົນລາວເຮົາບາງຄົນກໍເຂົ້າໃຈເນາະ. ບົວເງິນຢ້ຳອີກເທື່ອໜຶ່ງ ຄົນເຮົານະ ບໍ່ວ່າຈະຢູ່ປະເທດໃດ ຢູ່ລາວ ຢູ່ຕ່າງປະເທດອີ່ຫຍັງຕ່າງໆ ຄົນເຮົາກໍບໍ່ໄດ້ດີໄປເບິດທຸກຄົນ ແລະກໍບໍ່ໄດ້ຊົ່ວໄປເບິດທຸກຄົນເນາະ. ບໍ່ວ່າຈະຢູ່ໃສກໍຕາມແຕ່ ເປັນອີ່ຫຍັງຕ່າງໆເນາະ ເຮັດດີໄດ້ຊົ່ວໄດ້ ເພາະວ່າຄົນເຮົາຫຼາຍຄົນຫຼາຍຄວາມຄິດເນາະ ບໍ່ໃຫ້ຕັດສິນທີ່ໃບໜ້າເນາະ. ຢູ່ໃສກໍຊົ່ວໄດ້ເນາະ ຢູ່ໃສກໍຊົ່ວໄດ້ ມີທຸກທີ່ທົ່ວໂລກເນາະ. ຢ່າຄິດວ່າຄລິບທີ່ບົວເງິນເວົ້ານະ ບົວເງິນຊິພາດພິງໃສ່ຄົນເບິດທຸກຄົນເນາະ. ບົວເງິນເວົ້າສະເພາະຄົນທີ່ເວົ້າ ແລະ ຄິດບໍ່ດີເທົ່ານັ້ນເດີເນາະ ບໍ່ໄດ້ໝາຍເບິດທຸກຄົນ ບໍ່ວ່າຈະຢູ່ປະເທດໂຕເອງ ຕ່າງປະເທດກໍຕາມແຕ່ ມັນຈະມີຄົນຄົນໜຶ່ງເນາະ ໃນອັນນັ້ນທີ່ມັກເວົ້າໃສ່ຜູ້ນັ້ນຜູ້ນີ້ຫັ້ນນະເນາະ ບໍ່ໄດ້ເວົ້າລວມເບິດທຸກຄົນເດີເນາະ. ໂປດຟັງແລະກະເບິ່ງຄລິບໃຫ້ຈົບນະ ບົວເງິນບໍ່ໄດ້ເວົ້າເບິດທຸກຄົນທີ່ເຂົ້າມານີ້ເນາະ. ເຂົາປຽບທຽບໃຫ້ດູວ່າ ພາກລັດຝັ່ງລາວໄມ່ພັດທະນາ ເກັບພາສີຈາກປະຊາຊົນໄປແລ້ວ ທຳໄມໄມ່ສ້າງ ພັດທະນາປະເທດຂອງຕົວເອງ? ທຳໄມໄມ່ໃຫ້ປະຊາຊົນເດືອດຮ້ອນໃນພັດທະນາ ຄ່າໃຊ້ຈ່າຍກັນເອງໃນການສ້າງສະພານ ຫຼື ທຳຖະໜົນຫົນທາງເນາະ? ມັນເປັນໜ້າທີ່ຂອງເຈົ້າໜ້າທີ່ຂອງລັດຖະບານທີ່ຕ້ອງສ້າງຖະໜົນຫົນທາງໃນປະເທດປະຊາຊົນ ບໍ່ແມ່ນຊາວບ້ານຕ້ອງທຳເອງ. ເຈົ້າໜ້າທີ່ລັດມັນອາຍບ້ານອື່ນເມືອງເຂົາ ມັນເລີຍບອກວ່າເຮົາໄປຊັ້ນລະ. ແຕ່ວ່າອັນນີ້ນີ້ກໍຄືສາເຫດທີ່ເພິ່ນເບິ່ງຄລິບບໍ່ຈົບ ແລ້ວກໍເພິ່ນຄອມເມັນມາເນາະ. ອັນນີ້ໃຫ້ປະຊາຊົນຮຽກຮ້ອງເອົາພະເຈົ້າແຜ່ນດິນກັບຄືນມາ. ທີ່ພູດໄປໄມ່ຈິງ ຕຳຫຼວດໄທເຂົາໄມ່ພູດດອກ ເອົາອອກມາດູຊັດໆເບິ່ງແດ່ເນາະ ເອົາອອກມາດູຊັດໆເບິ່ງແດ່ນະ ມັນຊິເປັນອີ່ຫຍັງລະ ບໍ່ວ່າຈະຊື່ອີ່ຫຍັງຕ່າງໆ ເຂົາເຈົ້າຍັງເບລີເດ້ ເຮົາຍັງຊິໃຫ້ເບິ່ງ ກະຄືຊິຮູ້ແຫຼະພີ່ນ້ອງເອີຍ ກະຕ້ອງພີ່ນ້ອງໄປດູເອງເນາະ ຢາກເຫັນຊັດໄປເບິ່ງເອງທາງຄອມເມັນໃຕ້ຄລິບ ມີຄລິບໜຶ່ງເນາະ ຖ້າເພິ່ນບໍ່ທັນລົບຄອມເມັນເດ້ ຖ້າເພິ່ນເບິ່ງຄລິບເຮົາ ຖ້າເພິ່ນໄປລົບຄອມເມັນກະ ພີ່ນ້ອງກະຊິບໍ່ໄດ້ເບິ່ງ ແຕ່ອີ່ຫຍັງຕ່າງໆນະ ບົວເງິນແຄປໄວ້ເບິດແລ້ວເນາະ. ຕ້ອງການອະໄລ ທຳຄລິບແບບນີ້ ໄມ່ມີຄວາມຊັດເຈນ ຂາດຄວາມຮັບຜິດຊອບ ຈະທຳເພື່ອຊົມເຊີຍ ຫຼື ຕຳໜິຕຳຫຼວດ ຟັງແລ້ວໄມ່ໄດ້ອະໄລເລີຍ ເສຍເວລາ ເພິ່ນວ່າເນາະ. ກັບໄປທາງຝັ່ງລາວກ່ອນ ເຄີຍກັບມາທາງຝັ່ງໄທວ່າເປັນຍັງໄງ ຖ້າໃຄໄມ່ດີກໍໄມ່ຕ້ອງເຂົ້າມາຢູ່ທີ່ເມືອງໄທ ເຂົ້າໃຈນະ ພູດຕົງໆນະຈະ ຈະໄມ່ພູດລອບທີສອງ. ຕຳຫຼວດໄທເຂົາໄມ່ໄປຫຍຸ້ງກັບເລື່ອງຊາວບ້ານໃນປະເທດລາວຫຼອກ ລະວັງຕຳຫຼວດຕວດສອບໃຫ້ດີ ຄົນລາວພິມພາສາໄທໄດ້ກໍເຍອະແຍະ. ໂດຍ ມັນກະແມ່ນ ແຕ່ວ່າພີ່ນ້ອງລອງໄປເບິ່ງເອງເດີ ໄປຕວດສອບເບິ່ງເອງໃນຄອມເມັນໃຕ້ຄລິບເນາະ ລອງຕວດສອບຊື່ນາມສະກຸນດູໄດ້ວ່າເປັນຕຳຫຼວດຢູ່ສັງກັດໄຫນ ຖ້າເປັນຕຳຫຼວດຈິງຄົງມີຕົ້ນສັງກັດ ແລະ ທີ່ຢູ່ສະຖານີຕຳຫຼວດໄຫນ ຈະດູຊົວໆເນາະ. ມັນກ່ຽວອະໄລກັບຕຳຫຼວດໄທ? ຄລິບທີ່ຖ່າຍກໍຢູ່ທີ່ລາວ. ຊື່ຄລິບລ່າສຸດມີຄຳສັ່ງຈາກເຈົ້າໜ້າທີ່ຕຳຫຼວດໄທໃຫ້ຢຸດເຜີຍແຜ່ຄລິບຊາວບ້ານທຳສະພານວັນນັ້ນຄືອະໄລເນາະ? ກໍເຂົ້າໄປເບິ່ງໄດ້ເດີເນາະ ເຂົ້າໄປເບິ່ງໄດ້ ເລື່ອນເບິ່ງໄດ້. ຄລິບທີ່ບົວເງິນລົງໄປກໍຄືຄລິບຊາວບ້ານພາກັນສ້າງສະພານນະ. ຄົນລາວຄືທຳສະພານເອງ ພາກລັດຄືບໍ່ມາທຳໃຫ້ປະຊາຊົນສົງໄສ ສະໄໝລາວໃຫ້ພູດຄວາມຈິງ ຊ່ອຍຍໍ ຊອບຍໍ. ອັນນີ້ກໍຄືຊາວບ້ານເນາະ ທີ່ເຮົາເຮັດນະ ເພາະວ່າເຮົາບໍ່ກະ ອີ່ຫຍັງທີ່ຊາວບ້ານເຮັດໄດ້ ເຮົາກະຊິເຮັດເນາະ ຮ່ວມແຮງຮ່ວມໃຈອອກທຶນຊ່ວຍກັນເນາະ ໃນບ້ານ. ບາງຄົນກໍວ່າດ່າແມ່ມັນເລີຍ ເຮົາກະຊິບໍ່ດ່າກັບເນາະ ເຮົາຊິບໍ່ດ່າກັບ ພຽງແຕ່ເວົ້າໃຫ້ເຂົ້າໃຈກັນຫັ້ນນະເນາະ. ບໍ່ມີຄົນໃດດອກທີ່ທຳເລື່ອງແບບນີ້ ມີແຕ່ຄົນລາວດ້ວຍກັນນັ້ນ. ຕຳຫຼວດໄທໄປກ່ຽວອະໄລກັບເຂົາເນາະ? ມັນຫຼາຍໄດ໋ ຫຼາຍຄອມເມັນເນາະ ບົວເງິນນີ້ບໍ່ຢາກຕອບເນາະ. ບາງຄົນກໍຄອມເມັນເຂົ້າມາ ຄອມເມັນເຂົ້າມາໃຫ້ກຳລັງໃຈ ບາງຄົນກໍຄອມເມັນເຂົ້າມາດ່າເຮົາ ໂດຍສະເພາະແລ້ວກໍດຣາມາເນາະ ເວົ້າຈັ່ງຊັ້ນຈັ່ງຊີ້ເນາະ. ໂດຍ ພີ່ນ້ອງເອີຍເນາະ ຖ້າຢາກເບິ່ງຄລິບທີ່ເຂົາເຈົ້າດຣາມາເນາະ ພິ່ນເວົ້າເຮົານະ ກໍໄປເບິ່ງໄດ້ພີ່ນ້ອງເອີຍ ຄລິບກໍ ຄລິບນີ້ເນາະ ຄລິບນີ້ຄືບົວເງິນນະ ຕັ້ງຊື່ວ່ານະ ຊົນນະບົດລາວສືບຕໍ່ທຳສະພານອີກວັນທີສາມແລ້ວເນາະ ກໍຄືຄລິບນີ້ເນາະ ຄລິບນີ້ເຂົ້າໄປເບິ່ງໄດ້ເນາະ ກໍຄືຄລິບນີ້ ຄລິບແນວນີ້ທີ່ເພິ່ນເວົ້ານະ ບໍ່ໃຫ້ບົວເງິນນະຢຸດເຜີຍແຜ່ ເພາະວ່າມັນເປັນອີ່ຫຍັງລະ ມັນເປັນໜ້າສັງເວດທະນາ ເພິ່ນວ່າແບບວ່າອີ່ຫຍັງມັນບໍ່ສົມຄວນ ເພາະວ່າມັນໜ້າອາຍຄົນ ເພິ່ນວ່າ ເຫັນຄົນທົ່ວໂລກເຫັນແລ້ວກໍມັນໜ້າອາຍເດ້. ແຕ່ວ່າສຳລັບບົວເງິນແລ້ວ ມັນໜ້າຈະບໍ່ເປັນການໜ້າອາຍບ່ອນໃດເດ້ ເພາະວ່າເຮົາກໍບໍ່ໄດ້ໄປປຽບທຽບກັບຜູ້ອື່ນຢູ່ແລ້ວເນາະ ເພາະວ່າເຮົາຄົນບ້ານນອກບ້ານນາ ເຮົາກໍມີສ່ຳເຮົາມີ ກໍເຮັດສ່ຳເຮົາມີເນາະ ແລ້ວກໍເຜີຍແຜ່ນີ້ກໍ ຖ້າເພິ່ນຢາກໃຫ້ຢຸດນະ ຄືຊິຢຸດບໍ່ໄດ້ ເພາະວ່າຄົນເຮົານະ ກະຢູ່ຕາມມີຕາມເກີດ ກະໃຊ້ຊີວິດຕາມມີຕາມເກີດຂອງຄົນເຮົາເນາະ. ໂດຍພີ່ນ້ອງເອີຍ ຄລິບນີ້ໃຜຊິຄອມເມັນວ່າແນວໃດກະຕາມແຕ່ ຊິເວົ້າແນວໃດກະເວົ້າໂລດເດີເນາະ ເພາະວ່າບົວເງິນນະ ບໍ່ໄດ້ພາດພິງໄປເບິດທຸກຄົນທີ່ຢູ່ທາງພາຍໃນ ແລະກະຕ່າງປະເທດເນາະ ເວົ້າສະເພາະຄົນທີ່ມາເວົ້າບໍ່ດີກັບເຮົາ ແລະມາເວົ້າແບບວ່າຄວາມຄິດນະ ມັນ ບາງຄົນນະ ເຂົາແນມເຮົາແບບວ່າຈັ່ງໃດລະເນາະ ແນມເຮົາເປັນຄົນທຸກຄົນຍາກ ແລະແບບວ່າ ຖ້າເຮົາເຮັດໄປ ຖ່າຍທຳໄປນະ ມັນເຜີຍແຜ່ໄປນະ ມັນເປັນການຂາຍໜ້າຂອງໂຕເອງ ຂາຍໜ້າເຈົ້າຂອງຫັ້ນນະເນາະ. ອັນນີ້ບົວເງິນກະບໍ່ວ່າຫຍັງເນາະ ຖ້າເປັນການຂາຍໜ້າ ເພາະວ່າເຮົາມັນຢູ່ຈຸດໆນີ້ແລ້ວ ເຮົາຊິບໍ່ສາມາດໄປປຽບທຽບກັບຜູ້ອື່ນໄດ້ ເຮົາທຸກກະຍອມຮັບວ່າທຸກເນາະ ຖ້າຂາຍໜ້າກະຍອມຮັບເນາະ. ໂດຍ ຖ້າເຮົາ ເພາະວ່າເຮົາກະບໍ່ມີດີຢູ່ແລ້ວເດ້ ເຮົາກະທຸກກະຢູ່ຊົມທຸກ ເຮັດກະສ່ຳເຮົາເຮັດໄດ້ເນາະ ສ່ຳແຮງເຮົາມີ ສ່ຳທຶນເຮົາມີເນາະພີ່ນ້ອງ. ໂດຍ ສຳລັບພີ່ນ້ອງທ່ານໃດຂ້ອງໃຈ ຢາກຮູ້ຢາກຊາບ ຢາກໄປຕວດສອບ ກໍໄປຕວດສອບເບິ່ງເອງເນາະ ໃຕ້ຄລິບທີ່ບົວເງິນລົງໄປແລ້ວ ຄືຄລິບຊົນນະບົດລາວຊາວບ້ານພາກັນສ້າງສະພານເນາະ ກະໄປເບິ່ງໃຕ້ຄອມເມັນຄລິບນັ້ນໄດ້ເລີຍເນາະ ກະໄປເບິ່ງ ສາມາດໄປເຊັກເບິ່ງທາງຢູທູບ ແລະໄປເຊັກເບິ່ງ ຕວດເບິ່ງທາງເຟສບຸກ ແລະພີ່ນ້ອງກະໄປຕັດສິນເອົາເອງເນາະ. ອັນນີ້ກະບົວເງິນລົງຄລິບໄປກະບໍ່ແມ່ນວ່າຊິໄປດ່າໄປອັນນີ້ເພິ່ນ ພຽງແຕ່ຄອມເມັນຕອບ ຢາກໃຫ້ເພິ່ນເຂົ້າໃຈໃນສິ່ງທີ່ເຮົາເຮັດ ໃນຄລິບທີ່ເຮົາເຮັດເດ້ເນາະ. ບົວເງິນບໍ່ແມ່ນວ່າຊິໄປດຣາມາເອັຟຊີ ບາງຄອມເມັນກະວ່າບົວເງິນນະຕອບຄອມເມັນເອັຟຊີ ດຣາມາກັບເອັຟຊີ ຄົນທີ່ເຂົ້າມາຄອມເມັນແນວນັ້ນ ເຂົາກະຊິບໍ່ແມ່ນເອັຟຊີເຮົາເດ້ ເຂົາມາດ່າເຮົາໂດຍສະເພາະເລີຍເນາະ. ແຕ່ບົວເງິນຢ້ຳອີກເທື່ອໜຶ່ງ ຄົນແບບນີ້ມີທຸກທີ່ທົ່ວໂລກ ແຕ່ບໍ່ແມ່ນເບິດທຸກຄົນເດີເນາະ ເປັນສະເພາະຄົນທີ່ນິໄສເຂົາເຈົ້າເປັນແນວນີ້ເນາະ ເປັນບາງຄົນເທົ່ານັ້ນ ບໍ່ໄດ້ໝາຍຄວາມວ່າເບິດທຸກຄົນ ບໍ່ວ່າຈະຄົນມີຍົດມີຕຳແໜ່ງ ຫຼືຊາວບ້ານທຳມະດາຄືເຮົາ ເຂົາເຈົ້າກະເວົ້າໄດ້ໝົດ ຖ້ານິໄສເຂົາເປັນແນວນັ້ນເນາະ. ໂດຍພີ່ນ້ອງ ຄລິບນີ້ກະຈົບພຽງສ່ຳນີ້ເນາະ ຂອບຄຸນຂອບໃຈທີ່ເຂົ້າມາເບິ່ງມາຟັງເນາະ. ພີ່ນ້ອງທ່ານໃດຂ້ອງໃຈຫຍັງກະໄປຕິດຕາມເບິ່ງຊົມທາງຄລິບສ້າງສະພານ ແລະໄປຕວດສອບເບິ່ງເອງທາງຢູທູບ ແລະກະເຟສບຸກສ່ຳນີ້ເນາະ. ຂອບຄຸນຂອບໃຈຫຼາຍໆ ພີ່ນ້ອງເອີຍ ບາຍບາຍ ສຸຂະພາບແຂງແຮງເບິດສູ່ຄູ່ສູ່ຄົນ.